ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܐ ܡܘܚܒ̈ܐ، ܫܠܡܐ ܕܡܪܢ ܥܡܘܟܘܢ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܩܠܐ ܕܬܠܬܐ ܡܢ ܫܘܚܠܦܐ ܘܩܠܐ ܕܥܘܕܪܢܐ ܐܝܟ ܕܝܪܐ ܥܠܝܬܐ ܡܪܝ ܓܒܪܐܝܠ ܘܡܪܝ ܐܒܪܗܡ. ܡܢ ܟܬܒܐ ܕܚܘܕܪܐ ܝܘܚ ܓܘ ܦܬܐ ܕ47، ܩܐ ܕܐܢܝ ܕܐܝܬ ܠܗܘܢ ܚܘܕܪܐ، ܩܐ ܕܐܢܝ ܕܠܝܬ ܠܗܘܢ ܡܨܐ ܡܨܠܐ ܠܗ PDF file ܕܝܗ، ܬܗܘܝ ܠܘܟܘܢ ܚܘܕܪܐ ܩܕ ܡܨܝܬܘܢ ܝܠܦܝܬܘܢ ܐܢܐ ܩܠܢ̈ܐ. ܐܗܐ ܩܠܐ ܫܡܗ ܒܪܘܟܐ ܘܢܘܕܐ ܘܢܣܓܘܕ ܠܗ. ܝܥܢܝ ܒܬ ܡܘܕܚ ܐܠܗ ܘܒܬ ܣܓܕܚ ܠܗ. نعترف ونسجد له. ܚܕ ܓܗܐ ܐܡܪܝ ܢܘܕܐ، ܝܢ ܫܟܪܚ ܐܠܗ ܘܣܓܕܚ ܠܗ. ܐܗܐ ܩܠܐ ܐܝܬ ܠܗ ܐܪܒܥܐ ܩܠܢ̈ܐ. So ܒܙܡܪܚ ܠܗܘܢ ܚܕ ܚܕ ܥܕܢܐ ܩܕ ܝܠܦܝܬܘܢ ܠܗܘܢ. ܗܘܕܝܬܘ ܡܢ ܩܕܡ ܥܠܡܐ ܡܫܡܫܐ ܡܬܘܡܝܐ، ܢܘܕܐ ܒܟܠ ܥܕܢ ܕܒܩܢܘܡܐ ܬܠܬܐ ܡܬܟܪܙ. ܡܪܝܐ ܪܚܡܐ ܟܠ ܥܠܡ، ܒܪ̈ܚܡܐ ܕܛܝܒܘܬܐ ܚܣܐ ܚܘܒܬܐ، ܡܫܝܚܐ ܪܚܡ ܬܝܒܐ. ܨܠܝ ܡܪܝܐ ܐܕܢܟ ܘܐܢܝ، ܨܠܝ ܡܪܝܐ ܐܕܢܟ، ܩܒܠ ܒܥܘܬܐ ܬܚܫܒܬܐ ܕܡܫܒܚܢ̈ܐ. ܩܠܐ ܬܪܝܢܐ. ܗܘܕܝܬܘ ܡܢ ܩܕܡ ܥܠܡܐ ܡܫܡܫܐ ܡܬܘܡܝܐ، ܢܘܕܐ ܒܟܠ ܥܕܢ ܕܒܩܢܘܡܐ ܬܠܬܐ ܡܬܟܪܙ. ܡܪܝܐ ܪܚܡܐ ܟܠ ܥܠܡ، ܒܪ̈ܚܡܐ ܕܛܝܒܘܬܐ ܚܣܐ ܚܘܒܬܐ، ܡܫܝܚܐ ܪܚܡ ܬܝܒܐ. ܨܠܝ ܡܪܝܐ ܐܕܢܟ ܘܐܢܝ، ܨܠܝ ܡܪܝܐ ܐܕܢܟ، ܩܒܠ ܒܥܘܬܐ ܬܚܫܒܬܐ ܕܡܫܒܚܢ̈ܐ. ܩܠܐ ܬܠܝܬܝܐ. ܗܘܕܝܬܘ ܡܢ ܩܕܡ ܥܠܡܐ ܡܫܡܫܐ ܡܬܘܡܝܐ، ܢܘܕܐ ܒܟܠ ܥܕܢ ܕܒܩܢܘܡܐ ܬܠܬܐ ܡܬܟܪܙ. ܡܪܝܐ ܪܚܡܐ ܟܠ ܥܠܡ، ܒܪ̈ܚܡܐ ܕܛܝܒܘܬܐ ܚܣܐ ܚܘܒܬܐ، ܡܫܝܚܐ ܪܚܡ ܬܝܒܐ. ܨܠܝ ܡܪܝܐ ܐܕܢܟ ܘܐܢܝ، ܨܠܝ ܡܪܝܐ ܐܕܢܟ، ܩܒܠ ܒܥܘܬܐ ܬܚܫܒܬܐ ܕܡܫܒܚܢ̈ܐ. ܩܠܐ ܪܒܝܥܝܐ. ܗܘܕܝܬܘ ܡܢ ܩܕܡ ܥܠܡܐ ܡܫܡܫܐ ܡܬܘܡܝܐ، ܢܘܕܐ ܒܟܠ ܥܕܢ ܕܒܩܢܘܡܐ ܬܠܬܐ ܡܬܟܪܙ. ܡܪܝܐ ܪܚܡܐ ܟܠ ܥܠܡ، ܒܪ̈ܚܡܐ ܕܛܝܒܘܬܐ ܚܣܐ ܚܘܒܬܐ، ܡܫܝܚܐ ܪܚܡ ܬܝܒܐ. ܨܠܝ ܡܪܝܐ ܐܕܢܟ ܘܐܢܝ، ܨܠܝ ܡܪܝܐ ܐܕܢܟ، ܩܒܠ ܒܥܘܬܐ ܬܚܫܒܬܐ ܕܡܫܒܚܢ̈ܐ. ܐܚܘܢܘ̈ܬܝ، ܘܠܝܬܐ ܝܠܗ ܕܝܠܦܚ ܠܗܘܢ ܩܠܢ̈ܐ ܟܠܗ ܕܠܐ ܚܣܪܚ ܠܗܘܢ. ܐܝܢܐ ܗܠܒܬ ܐܘ ܕܝܬܐ ܐܘ ܩܕܡܝܐ ܝܠܗ ܒܘܫ ܕܝܬܐ، ܡܫܡܫܐ ܡܬܘܡܝܐ، ܢܘܕܐ ܒܟܠ ܥܕܢ ܕܒܩܢܘܡܐ ܬܠܬܐ ܡܬܟܪܙ. ܐܢܐ ܩܠܢ̈ܐ ܐܚܘܢܘ̈ܬܝ ܪܒܐ ܣܘܕܢܬܐ ܝܠܗ ܓܘ ܫܘܚܠܦܐ، ܝܥܢܝ ܫܘܚܠܦܐ ܪܒܐ ܝܪܝܟܐ. مثلا، ܐܝܓܗ ܕܒܫܪܬ ܕܗܘ ܩܠܐ ܩܕܡܝܐ، ܘܒܬܪ ܗܕܟ ܡܛܬ ܠܡܪܝܡ، ܝܥܢܝ ܠܡܛܪܐ، ܒܫܚܠܦܬ ܠܗ ܒܩܠܐ ܬܪܝܢܐ، ܘܒܚܬܡܬ ܕܗܘ ܩܠܐ ܬܠܝܬܝܐ ܪܒܝܥܝܐ، ܝܥܢܝ ܡܨܬ ܡܦܠܚܬ ܬܪܝ ܬܠܬܐ ܩܠܢ̈ܐ ܓܘ ܩܠܐ ܒܓܢܗ. ܒܬ ܗܘܝܐ ܩܕܡܝܬܐ ܒܘܫ ܒܘܣܡܐ، ܠܐ ܗܘܐ روتين ܓܘ ܙܡܪܐ. ܡܢܕܝ ܬܪܝ، ܩܠܝܪ̈ܝܩܐ ܕܝܢ ܒܘܫ ܒܝܠܦܝ ܠܗܘܢ، ܫܡܫ̈ܐ ܕܝܢ especially. ܘܡܢܕܝ ܬܠܬܐ، ܒܘܣܡܐ ܪܘܚܢܝܐ ܩܐ ܕܐܢܝ ܕܝܢܐ ܝܬܝܒܐ ܒܫܡܥܐ، ܕܝܗܒܝ ܚܩܪܐ ܩܐ ܡܪܢ، ܝܗܒܢ ܡܘܗܒ̈ܬܐ ܩܐ ܥܕܬܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܘܝܗܒܠ ܠܘܟܘܢ ܚܝܠܐ ܕܝܠܦܝܬܘܢ ܐܢܐ ܩܠܢ̈ܐ ܐܝܟ ܪܙܝܘܬܐ. ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ، ܐܢܐ ܕܝܪܝܐ ܐܘܓܝܢ، ܘܒܬ ܬܦܩܚ ܒܝܘܟܘܢ ܒܚܠܩܝ̈ܬܐ ܐܚܪ̈ܢܐ ܐܢ ܡܪܢ ܝܗܒܠ ܠܢ ܚܝ̈ܐ ܘܚܝܚ.